มันเนี่ยไทยตะเนตะคู่มาที่ไทยหลูမျိုးที่เมียนมาနိုင်ငံသားတွေကိုအရင်မုန်းနေတဲ့ไทยတွေမျိုးတစုပေါ့เนาะအဖစ်တဲတော့အပွဲပေါ့အဲဒီအပွဲတွေကဒီไทยလူကြီးတွေနဲ့စကားပြောတဲ့ဗီဒီယိုပိုင်းတစ်ခုတက်လာတာပေါ့เนาะတက်လာတာကဘယ်လိုဆိုကျင်ဒီဖစ်တဲတော့အပွဲကဘာကိုတောက်ဆိုလဲဆိုရင်ဒီဆေးရုံတွေမှာပေါ့เนาะဆေးရုံတွေမှာတန်းစီတယ်ဆိုရင်မြန်မာနိုင်ငံသားတွေကသူတို့မြန်မာနိုင်ငံသားအသိတန်းရယ်ไทยနိုင်ငံသားတိတန်းရဲ့တန်းစီခိုက်တာပေါ့ဗျာအဲပြောမှဆိုချင်းထိုင်းနဲ့မြန်မာကိုမရောချင်ဘူးပေါ့အဲဥပမာလူမျိုးရေးခွဲခြားတဲ့မျိုးဖြစ်နေတာပေါ့ဗျာဥပထိုင်းတွေကဘာမှသလို့ထင်တာကသူတင်ပြတာကမြန်မာနိုင်ငံသားတွေကဆေးရုံတက်လို့ရှိရင်အခါမဲ့တက်နေကြရတာပေါ့နော်အဲထိုင်းကအခွင့်အရေးပေးတာပေါ့အဲ့လိုမျိုးအဲ့ဒါကိုထိုင်းလူကြီးတွေကချင်းပြတာကသူ့ကိုချင်းပြတာပေါ့နော်မင်းတို့ဒါတွေကအမှားတွေဖြစ်နေပြီမြန်မာနိုင်ငံသားတွေကပကံစခွန်ကြီးတွေကငါတို့ထိုင်းနိုင်ငံသားတွေပုံများတယ်တွင်းနာတွေကတနည်းတနည်းမှနေတာမဟုတ်ဘူးဒါတွေကသူတို့နိုင်ငံသားကတော့ဥစားပေးတာမဟုတ်ဘူးစီကင်ချက်အရဟုတ်လားတန်းစီရတာပေါ့နော်အဲတန်းစီရတာပေါ့ဥမာထိုင်းတချို့ထိုင်းတွေကမြန်မာနိုင်ငံသားကထိုင်းကိုကြော်ရတာရှိတယ်အဲ့ဒါတော့သူတို့ထိုင်းတွေကတင်ပြတာပေါ့နော်အဲ့ဒီအချိန်မှာဒီသူတို့ဒီထိုင်းဥတွေကစီကင်ချက်တန်းစီရမြန်မာနိုင်ငံသားလို့မဟုတ်ထိုင်းလို့မဟုတ်မခွဲကြဘူးပေါ့နော်အာသူတို့နိုင်ငံမှာသတ်မှတ်ထားတာဟုတ်လားသူတို့နိုင်ငံစီကင်ချက်တွေကသူစောတဲ့သူကစောတဲ့သူကတန်းစီရအောင်ပေါ့နော်အာပြီးလို့ရှိရင်ဒီဖီတာတဖီတေတော့ဖွဲကအဲ့ဒီမုတ်ဆင်ဖွဲရှိချင်တဲ့ပေါ့နော်တို့ဖွဲကဒီအဲ့ဒီထိုင်းလူကြီးတွေကိုတောက်ဆိုတာကမြန်မာနိုင်ငံသားတွေကိုဘက်လောက်မပေးလို့မပေးစေချင်ဘူးပေါ့နော်အဲမြန်မာနိုင်ငံသားဘက်လောက်မပေးစေချင်ဘူးပြီးလို့ရှိရင်ဒီဈေးမရောက်စေချင်ဘူးဖန်လည်းကြီးရန်နာမြန်မာနိုင်ငံကိုပြန်ပို့ကြပေါ့အဲ့လိုမျိုးတကယ်လို့ဒီအဲ့ဒီဥစ္စာတွေကိုဒီအစိုးရကဒီလူကြီးတွေကပြောတာကမြန်မာနိုင်ငံသားတွေရှိမှထိုင်းနိုင်ငံမှာအဆင်ပြေတာပေါ့နော်မြန်မာနိုင်ငံသားတွေရောထိုင်းနိုင်ငံအလုပ်ကြိုင်ခွင့်လက်တဲ့ဟိုလိုထိုင်းနိုင်ငံကတထည့်တွေကပို့ပြီးတော့အဆင်ပြေကြတာပေါ့ဗျာအဲသူတို့မရှိဘူးဆိုရင်ငါတို့နိုင်ငံမှာလောကမှာမရှိရင်ငါတို့နိုင်ငံမှာထိုင်းလူမျိုးတွေကလည်းမလုပ်ဘူးရှမ်းနိုင်ငံမှာသွားကြတာများတယ်ပေါ့ထိုင်းလူမျိုးတွေကလည်းနော်လူမရှိရင်အလုပ်တွေမလေပိုက်ဘူးပေါ့နော်ဒါကြောင့်မြန်မာနိုင်ငံသားတွေကအခုဘန်းမလုပ်ပေးလို့မရဘူးရှမ်းနိုင်ငံသားတွေကိုဘက်လောက်တင်ဘက်လောက်ပေးပြီးမှမြန်မာနိုင်ငံသားကဘက်မလောက်ပေးဘူးဆိုကြကျွန်တော်တို့ကအာဆီယံနိုင်ငံမှာအဲ့လိုမျိုးသတ်မှတ်ထားတာကန့်သတ်ထားတာမရှိဘူးပေါ့နော်အဲသူတို့ကိုအဲ့လိုမျိုးမနေ့ကတရင်တစ်ခုတက်လာတာပေါ့နော်အဲ့ဒီအချိန်မှာဒီဖီတဲတော့အခွဲကသူတို့တွေကဒီချုံသွားတာပေါ့ချုံသွားဆိုသူတို့တင်ပြတဲ့စည်ရင်းစရာတွေကသူတို့မနိုင်ဘူးပေါ့ဗျာမြန်မာနိုင်ငံသားတွေကိုပြောမဆိုကြသူတို့ကအပြစ်ပုံချတာပေါ့အဲတချို့လူတွေမကောင်းတာဟုတ်လားရှိတယ်လို့ကောင်းတဲ့သူတွေရှိတယ်ဒါပေမဲ့သူတို့ချုံသွားပေမဲ့သူတို့ကမကျေနပ်ဘူးမကျေနပ်တာကိုအခွင့်အောက်ယူပြီးတော့သူတို့မြန်မာသူတို့နိုင်အောင်သူတို့ပြောမလို့နာမည်ရအောင်မြန်မာနိုင်ငံသားတွေကိုပြန်ပြီးတော့သူတို့ဖမ်းပြအောင်မယ်အထောက်အထားမိတွေကိုပေါ့နော်အထောက်အထားမိတွေအနေနဲ့ဂရုစိုက်ကြပေါ့နော်အထောက်အထားမိတွေကိုသူတို့ပြန်ဖမ်းအောင်မယ်အဲ့ဒီလုံဆွေးမွေးရှိချင်တဲ့ကောင်ကပြောမလို့ကျန်ထိုင်းနိုင်ငံမှာအစွန်ရောက်တစုပေါ့ဗျာအများစုကတော့မဟုတ်ဘူးနော်ထိုင်းအများစုကတော့မြန်မာနိုင်ငံသားတွေဘက်ကရက်တွေပေးကြတာပေါ့နော်အခုဆိုချင်းပညာရှိတော်များများကငါကမြန်မာနိုင်ငံသားတွေကြောင်းထိုင်းနိုင်ငံတိုးတက်နေတာသူတို့သိတယ်။ဘာလို့ဆိုချင်းသူတို့ဗာပြောဆိုချင်းဒီခလေးမွေးတယ်။ထိုင်းမြန်မာနိုင်ငံမှာမြန်မာနိုင်ငံမြန်မာနိုင်ငံသားတွေခလေးမွေးတယ်။အဲ့ဒါတွေကိုဟိုခလေးမွေးစရိတ်တွေထိုင်းကနေအကုန်လုံးထောက်ပံ့ပေးထားတာမဟုတ်ဘူးပေါ့နော်။တို့ပကံစာခွန်ရှိတဲ့သူတွေမှဒီ3လစာဖွင့်သူဟိုပတ်စံရတာပေါ့ဗျာ။ပကံစာခွန်ကြီးကထောက်ပြီးတော့3လစာဟိုပတ်စံရတာဥမာအဖေမှာပကံစာခွန်ရှိတယ်။အမေမှာပကံစာခွန်ရှိတယ်ဆိုချင်သူတို့ပတ်စံ3လစာထိုးပေးတာပေါ့။ဥမာဘယ်နှတော့ဘယ်နှတော့1000ပေါ့နော်အဲ့လိုမျိုးထုတ်ပေးတယ်ကြေလို့ပကံစာခွန်မရှိအမိန့်ပါမှာပကံစာခွန်မရှိဘူးဆိုကျင်တော့သူတို့ပတ်စံကုန်တာပေါ့ခလင်းဝဲခါကုန်တော့ကအကုန်လုံးကသူတို့ပတ်စံနဲ့သူလုံးနေကြတာပေါ့နော်အဲ့ဒါလူကြီးတွေကပြောပြတာဟောကော်တွေကဟောသူတို့ချုံရတာပေါ့ဗျာချုံရတာသူတို့ချုံမဲမဲလာအောင်မယ်မြန်မာနိုင်ငံသားတွေကိုပြန်ပြီးတော့ဖမ်းလာကြအောင်မယ်ဖမ်းပြီးတော့အေးသူတို့ကိုယ်တိုင်ဖမ်းပြမှာပဲဗျာအဲ့လိုမျိုးချုံမဲမဲသူတို့နာမည်ကောင်းရကျင်တာပြော့ထိုင်းလူမျိုးတွေဆိုနာမည်ကောင်းရကျင်တယ်ပြောမှဆိုချင်းမြန်မာနိုင်ငံမှာကျင့်ဖို့ကျက်ဖော်လို့ပြောပေါ့ပြောမှဆိုကျန်သူအစွန်ရောက်တယ်ပေါ့ဗျာရွေးကောက်ဝေးနဲ့ပတ်သက်တဲ့ဟာတွေအဲ့လိုမျိုးသူတို့ဆိုလူထောက်ခင်အောင်ပေါ့အဲ့လိုမျိုးလောက်တာလောက်မှာပဲမြန်မာနိုင်ငံသားတွေကြားထဲမှာပထောက်ထားမိတယ်အခုချိန်မှာအနေထိုင်ဆန်ကျင်ကြပါတော့တချို့မြန်မာနိုင်ငံသားတွေဒီထိုင်းနိုင်ငံမှာနေတဲ့သူပဲပေါ့နော်မင်းတို့တဦးတယောက်ကြောင့်အများလူပေါ့နော်ဒုက္ခမရောက်စေချင်တယ်ပေါ့နော်အများလူဆိုတာကမင်းတို့ကထောက်ထားရှိတယ်ထောက်ထားမရှိသူဒုက္ခမရောက်စေချင်ဘူးအခုမနေ့တည်းကကျွန်တော်တို့ဒီအဖွဲ့စီတွေဖွဲ့ကြတယ်ဒီဖွဲ့စီတွေကလည်းထိုင်းနိုင်ငံမှာတရားနာမည်တရားပြည့်နေတယ်ထိုင်းတည်းနေမှာပြည့်နေတယ်ဒီဗမာလူမျိုးတွေအဖွဲ့စီဖွဲ့တာပေါ့နော်6မျိုးလားအဲ့ဒီ6မျိုးနဲ့ပတ်သက်ပြီးတော့ထိုင်းနိုင်ငံမှာလည်းတည်နေတယ်တရားပြည့်နေတယ်
เดี๋ยวเราชอบกว่าเนี่ยเนาะท้ายในงานมันจะเราด้วยว่ามาดูซุลูกไปเลยลูกเราไม่ได้เฉยมาดีดูมีดเลยปวดท้ายอะไรสุดเราจะเราด้วยในงานใต้แสงในงานตัวใต้แสงมุสลิมจีบก่อนเนาะแล้วเราเจียมมุขีเลยเนาะแล้วเดี๋ยวจะเราลูกเทนอะไรดีเสียอันละเจนเลยดีมาละกันเลยลูกท้ายเลยตัวเองไปเทนเลยว่ามาเลยไปจะเราเทนนะก่อนเนาะจะเราเทนมาตัวเราก่อนเนาะมิวสิสจะสี่เดียสุดแล้วก็จะก้าวเลยได้ไหมคุชิมาท้ายในงานมาดีดูมีดพิจารณาเลยพิจารณาเฉยมาดีดูมีดคุชิเดมันรู้แอดดิบก่อนเนาะว่าเมื่อสุดเชียร์กูจะเดีก็ดีเอาใจแต่มาเรียนแบบว่าคุยสิทุกแต่เรียนกูพูดแต่ละมาดูอัตเตอร์เนี่ยไล่เราเนาะกูนั่นตัวกูแต่ละเนี่ยดีโอ้ประมาณลูกมีกูมีกันเนี่ยวิ่งเราคุยสิทุกพูดแต่ละเนาะตัวเรียนมีสิประมาณสุดวิ่งเราอันมีแต่แม่กูท้ายในกันมาดีลูกมีคุยสิเดียกูเชื่อมันคุยสิเต็มที่ก่อนเนาะท้ายอ่ะชีนี่มันก็วูรู้ในงานได้เลยว่าเย็นหนึ่งเนี่ยรู้ในงานได้เลยมันก็วูรู้ย้อนเนี่ยจ้าเลยรู้ในงานมาลาวิ่งเราในงานกูรู้ไหมตัวนั่งเงี้ยก็ลาบีดอ่ะยังนึกว่าตัวนั่งเงี้ยก็เอาเสียใต้ไข่เกล็ดใต้เปลือกเกล็ดจุ๊บจ่อเกล็ดตัวเนี้ยแต่ไม่เจ้าเดียวว่าเขาพอละได้ใช่ไหมเขาพอละได้ใช่ไหมกูจีมาซึ่งจริงได้นะว่าแบบแม่ประมาณลูกเบี้ยวเดียนี่นะเขาละกูท้ายนั่งเงี้ยแต่เนี้ยมาเปลี่ยนเนี้ยเดี๋ยวประมาณลูกเบี้ยวน่าจะเจ้าหน้าที่น่าจะเจ้าหน้าที่แต่เพื่อนมาปีตัวเพื่อนเจ้าหน้าที่ไปบริโภคเลยนี่รู้รถไทยเช่นเช่นคนออกมาดีตัวรถเดียมาเจอมันแน่มันเดือดพี่เนี่ยจะไปจ่ายเดียไม่รู้สู้ยากเดียมันเล่าบ่มันเล่าด้วยกูละดีเดียวไม่ไปได้มาละอะไรมิวอะไรมาพี่อะไรเอาฮะล่ะซึ่งจริงๆยากกว่าเนาะกูชิมาตัวเราด้วยกูชิมาตัวเราก็เยี่ยจีนเนี่ยเฉินไทยเนี่ยครับเนาะตัวเราเมียนมาในงานได้เลยอ่ะไอ้ไต้เปียมากาวูไต้เปียมากาวูดีกว่าลาจ้าละเนาะไต้เปียดูข้าดีกว่าลาจ้าไต้เปียเชียงรุ่นลาจ้าเลยสุดแล้วก็จะมาจูเปียวว่าจีกูในงานมากูคือเจ้าหน้าเจ้ายามบ้านพี่เล่าซาก็จะเล่นซีพีเลยสัตว์ทำไมมันง่ายอุบัติเนาะกูอ่ะไต้เปียมันเนี่ยเสียมันจีไอเดียไม่ชอบแค่ไหนดูข้าดีกว่าลาจ้าซีมูเพซีมูไทยพอเดี๋ยวเรามาขอไหมจ้าเนื้อโลกโลกว่ามันยังไทยแรงกว่าแต่ละจ้าละไอ้ชิมาจะเราไทยมันในเรื่องดูเลยก่อนเนาะดูเขาเลยส่วนใหญ่เอาพัสดุส่งชีได้ตัวเดียวซึ่งจริงๆจะบอกว่าเขาคุยสิคุยไล่ดีคุยสิคุยไล่ขณะเนี่ยเต็มยูขณะเนี่ยเต็มยูที่เต็มยูส่วนใหญ่จะเราดูว่าปูสู้หลังเนี่ยอยู่ไซจ้าก่อนเนาะ